ᱠᱮᱥᱱᱤ, ᱥᱩᱠᱤᱱᱫᱟ, ᱡᱟᱡᱽᱯᱩᱨ᱾ ᱢᱚᱦᱟᱫᱮᱵ ᱨᱟᱱᱤ ᱠᱞᱚᱵ ᱯᱟᱛᱱᱟ ᱨᱤᱱ ᱠᱚᱲᱟ ᱠᱚ ᱵᱚᱨᱥᱚᱠ ᱵᱚᱨᱥᱚ ᱯᱷᱩᱴᱵᱚᱞ ᱮᱱᱮᱡ ᱠᱤᱪᱷᱤ ᱤᱭᱩᱱᱤᱠ ᱟᱨ ᱠᱤᱪᱷᱤ ᱵᱷᱮᱜᱟᱨ ᱠᱚ ᱠᱚᱨᱟᱣᱟ᱾ ᱛᱚ ᱚᱱᱟ ᱜᱮ ᱱᱟᱦᱟᱜ ᱧᱮᱧᱮᱞ ᱵᱚ ᱪᱟᱞᱟᱜ ᱠᱟᱱᱟ᱾ ᱛᱮᱦᱮᱧ ᱠᱷᱚᱱ ᱯᱮ ᱫᱤᱱ ᱫᱷᱟᱹᱨᱤᱡ ᱯᱷᱩᱴᱵᱚᱞ ᱮᱱᱮᱡ ᱪᱟᱹᱞᱩ ᱟᱠᱟᱱᱟ᱾ ᱛᱮᱦᱮᱧ ᱫᱚ ᱱᱟᱦᱟᱜ ᱢᱩᱪᱟᱹᱫ ᱢᱟᱦᱟ, ᱟᱨ ᱢᱩᱪᱟᱹᱫ ᱢᱟᱦᱟ ᱨᱮ ᱱᱟᱦᱟᱜ ᱛᱮᱦᱮᱧ ᱫᱚᱵᱚ ᱥᱮᱱᱚᱜ ᱠᱟᱱᱟ ᱯᱟᱛᱱᱟ ᱟᱹᱛᱩ᱾ ᱚᱸᱰᱮᱱᱟᱜ ᱮᱱᱮᱡ ᱠᱚ ᱟᱨ ᱯᱷᱩᱴᱵᱚᱞ ᱮᱱᱮᱡ ᱠᱚ ᱪᱮᱫ ᱞᱮᱠᱟ ᱨᱟᱹᱥᱠᱟᱹ, ᱚᱱᱟ ᱠᱚ ᱱᱟᱦᱟᱜ ᱧᱮᱧᱮᱞ ᱱᱟᱦᱟᱜ ᱵᱚ ᱪᱟᱞᱟᱜ ᱠᱟᱱᱟ᱾ ᱛᱚ ᱥᱟᱱᱟᱢ ᱠᱚᱜᱮ ᱡᱚᱦᱟᱨ᱾ ᱤᱧ ᱜᱮ ᱨᱚᱜᱷᱩᱱᱟᱛᱷ ᱥᱚᱨᱮᱱ, ᱨᱚᱜᱷᱩᱱᱟᱛᱷ ᱥᱚᱨᱮᱱ ᱤᱭᱩᱴᱩᱵᱽ ᱵᱞᱚᱜ ᱨᱮ ᱟᱯᱮ ᱠᱚᱧ ᱥᱟᱹᱜᱩᱱ ᱫᱟᱨᱟᱢᱮᱫ ᱯᱮᱭᱟ᱾ ᱛᱟᱦᱮᱱ ᱯᱮ ᱱᱚᱣᱟ ᱵᱞᱚᱜ ᱨᱮ ᱠᱚᱱᱴᱤᱱᱤᱭᱩ, ᱟᱨ ᱫᱮᱞᱟ ᱵᱚᱱ ᱤᱫᱤᱭᱮᱫ ᱵᱚᱱᱟ ᱱᱟᱦᱟᱜ MDR club ᱯᱟᱛᱱᱟ ᱯᱷᱩᱴᱵᱚᱞ ᱜᱚᱰᱟ ᱛᱮ᱾ ᱛᱚ ᱱᱤᱛᱚᱝ ᱜᱮ ᱱᱟᱦᱟᱜ ᱦᱮᱡ ᱥᱮᱴᱮᱨ ᱦᱩᱭ ᱟᱠᱟᱱᱟ᱾ ᱥᱮᱢᱤ ᱯᱷᱟᱭᱱᱟᱞ ᱱᱟᱦᱟᱜ ᱪᱟᱹᱞᱩ ᱟᱠᱟᱱᱟ ᱛᱤᱞᱠᱟ ᱣᱟᱨᱤᱭᱚᱨ ᱟᱨ ᱟᱭᱡᱚᱞ FC ᱢᱚᱫᱽᱫᱷᱮ ᱨᱮ᱾ ᱵᱟᱲᱤᱭᱟ ᱪᱟᱨᱤ ᱯᱟᱠᱷᱟ ᱵᱚ ᱫᱟᱬᱟ ᱞᱮᱜᱮ, ᱚᱱᱟ ᱢᱟᱨᱠᱮᱴ ᱠᱚᱢᱯᱞᱮᱠᱥ ᱥᱮᱫ ᱱᱟᱦᱟᱜ ᱵᱚ ᱫᱟᱬᱟ ᱟᱹᱜᱩ ᱧᱚᱜᱟ ᱟᱨ ᱯᱷᱟᱭᱱᱟᱞ ᱮᱱᱮᱡ ᱱᱟᱦᱟᱜ ᱟᱵᱚ ᱫᱚᱵᱚ ᱧᱮᱞᱟ᱾ ᱱᱚᱣᱟ ᱫᱚ ᱱᱟᱦᱟᱜ ᱮᱱᱴᱨᱤ ᱜᱮᱴ ᱠᱟᱱᱟ᱾ MDR club ᱯᱟᱛᱱᱟ ᱯᱷᱩᱴᱵᱚᱞ ᱯᱷᱤᱞᱰ ᱨᱮᱱᱟᱜ ᱪᱟᱸᱫᱚ ᱨᱟᱠᱟᱵ ᱯᱟᱦᱴᱟ ᱨᱮ ᱢᱟᱨᱠᱮᱴ ᱠᱚᱢᱯᱞᱮᱠᱥ ᱢᱮᱱᱟᱜᱼᱟ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ᱾ ᱟᱨ ᱢᱟᱨᱠᱮᱴ ᱠᱚᱢᱯᱞᱮᱠᱥ ᱨᱮᱱᱟᱜ ᱞᱮᱸᱜᱟ ᱛᱤ ᱯᱟᱦᱴᱟ ᱨᱮ ᱰᱷᱟᱹᱵᱩᱞ ᱮᱱᱮᱡ ᱦᱩᱭᱩᱜ ᱠᱟᱱᱟ᱾ ᱛᱚ ᱫᱮᱞᱟ ᱵᱚᱱ ᱥᱮᱱᱚᱜᱼᱟ ᱚᱱᱟ ᱰᱷᱟᱹᱵᱩᱞ ᱮᱱᱮᱡ ᱴᱷᱮᱱ᱾ ᱛᱤᱱᱟᱹᱜ ᱨᱟᱹᱥᱠᱟᱹ ᱟᱨ ᱛᱤᱱᱟᱹᱜ ᱨᱚᱢᱚᱡᱽ ᱦᱩᱭᱩᱜ ᱠᱟᱱᱟ, ᱫᱮᱞᱟ ᱵᱚᱱ ᱧᱮᱞ ᱠᱚᱣᱟ᱾ ᱟᱨ ᱱᱚᱜᱼᱚ ᱱᱚᱣᱟ ᱯᱟᱦᱴᱟ ᱨᱮᱫᱚ ᱱᱟᱦᱟᱜ ᱠᱩᱲᱤ ᱜᱮᱞᱟᱨᱤ ᱠᱟᱱᱟ, ᱯᱚᱲᱤᱭᱟ ᱨᱮᱱᱟᱜ ᱠᱩᱲᱤ ᱜᱮᱞᱟᱨᱤ ᱱᱚᱣᱟ ᱯᱟᱦᱴᱟ ᱨᱮᱫᱚ ᱢᱮᱱᱟᱜᱼᱟ᱾ ᱫᱮᱞᱟ ᱵᱚᱱ ᱛᱚᱵᱮ ᱰᱷᱟᱹᱵᱩᱞ ᱮᱱᱮᱡ ᱴᱷᱮᱱ, ᱚᱸᱰᱮ ᱵᱚ ᱧᱮᱞ ᱟᱹᱜᱩ ᱞᱮᱠᱚ ᱜᱮ᱾ ᱛᱚ ᱯᱷᱟᱭᱱᱟᱞ ᱮᱱᱮᱡ ᱨᱮᱱᱟᱜ ᱯᱷᱟᱥᱴ ᱦᱟᱯ ᱨᱮ ᱚᱠᱚᱭ ᱯᱟᱦᱴᱟ ᱦᱚᱸ ᱵᱟᱭ ᱜᱳᱞ ᱞᱮᱱᱟ᱾ ଥିଲା, ହୋଲ୍ଡ କରିବା ବିନା କୌଣସି ଅପସନ ନଥିଲା। ଶେଷ ସମୟରେ ବଲକୁ ହୋଲ୍ଡ କରିଛନ୍ତି, ବର୍ତ୍ତମାନ କରୁଥିଲେ ସୁଧାକର ବିପିନ, ମଜବୁର କରୁଛନ୍ତି ବିପିନ କିସ୍କୁ। ଅଣ୍ଡର 17 ଓଡ଼ିଶା ପାଇଁ ନ୍ୟାସନାଲ ଖେଳିଥିବା ପ୍ଲେୟାର ସେ ହେଉଛନ୍ତି ବିପିନ କିସ୍କୁ। ପୁଟୁନ ପରିକା ଦୁର୍ଦାନ୍ତ ଷ୍ଟ୍ରାଇକର ଯିଏକି ସେମିଫାଇନାଲରେ ଗୋଲ କରିଥିଲେ ଆଉ ମ୍ୟାଚ୍ର ହିରୋ ରହିଥିଲେ। ଚେୟାରମ୍ୟାନ ଘସିପୁରା ବ୍ଲକର ଶ୍ରୀଯୁକ୍ତ ଦେବାଶିଷ ପାତ୍ର। ଦେବାଶିଷ ଭାଇ, ସ୍ୱାଗତମ। ସ୍ୱାଗତମ, ସ୍ୱାଗତମ। ଟୁଟୁ ଭାଇ, ୱେଲକମ। Welcome, welcome. Tutu ଭାଇ, ୱେଲକମ। Welcome, welcome. ସମସ୍ତଙ୍କୁ ଅଶେଷ ଧନ୍ୟବାଦ ଦେବି। ମଞ୍ଚାସୀନ ହେଇଯିବେ। ଆଜିର ଅନ୍ତିମ ପର୍ଯ୍ୟାୟ ମୁକାବିଲାରେ ସାଇଡ୍ କରିଦେବେ ଟିକେ। ନାଚ ଗୀତ ପାଇଁ ଯେଉଁମାନଙ୍କୁ ଆମେ ସ୍ୱତନ୍ତ୍ର ଭାବରେ ଡାକିଛୁ। आगे निकलते हुए गेंद को रिस्क पुटुन के लिए, इनके पास शूटिंग पावर है, ये कहीं ना कहीं खलबली मचा सकते हैं। गेंद को नियंत्रण करते हुए हल्का सा बैक पास विपिन किस्कू को ढूंढते हुए विपिन किस्कू इस दरमियान गेंद को होल्ड करते हुए परमेश्वर जी के पास मैं सीधा जाना चाहूंगा। ᱱᱤᱥᱪᱤᱛ ᱵᱷᱟᱵᱮ ᱚᱥᱮᱥ ᱫᱷᱚᱱᱭᱚᱵᱟᱫ, ᱟᱭᱢᱟ ᱥᱟᱨᱦᱟᱣ᱾ ᱪᱤᱠᱟᱹᱭ ᱵᱟᱜᱟᱭ, ᱟᱹᱞᱤᱧ ᱵᱚᱨᱛᱚᱢᱟᱱ ᱞᱮᱰᱤᱡ ᱜᱮᱞᱟᱨᱤ ᱯᱟᱦᱴᱟ ᱨᱮ ᱢᱮᱱᱟᱜ ᱟᱠᱟᱫ ᱞᱤᱧᱟ᱾ ᱢᱟᱹᱭ ᱛᱟᱹᱠᱤᱱ ᱵᱚᱞᱮ ᱱᱮᱭ ᱪᱮ ᱡᱟᱣ ᱥᱮᱨᱢᱟ ᱦᱚᱸ ᱵᱤᱱ ᱦᱮᱡ ᱟᱠᱟᱱᱟ? ᱵᱟᱝᱟ, ᱱᱤᱭᱟᱹ ᱫᱷᱟᱣ ᱜᱮ᱾ ᱱᱤᱭᱟᱹ ᱫᱷᱟᱣ ᱵᱤᱱ ᱦᱮᱡ ᱟᱠᱟᱱᱟ, ᱮᱱ ᱨᱮᱦᱚᱸ ᱜᱮ ᱟᱹᱰᱤ ᱜᱟᱱ ᱵᱚᱞ ᱮᱱᱮᱡ ᱵᱷᱤᱛᱨᱤ ᱠᱷᱚᱱ ᱱᱚᱣᱟ ᱯᱟᱛᱱᱟ ᱪᱮᱫ ᱞᱮᱠᱟ ᱵᱩᱡᱷᱟᱹᱣ ᱠᱟᱱᱟ ᱱᱮᱥ ᱟᱹᱵᱤᱱᱟᱜ ᱢᱚᱱᱮ ᱨᱮ? ᱵᱮᱥ ᱜᱮ ᱵᱩᱡᱷᱟᱹᱜ ᱠᱟᱱᱟ᱾ ᱵᱮᱥ ᱜᱮ ᱵᱩᱡᱷᱟᱹᱣ ᱠᱟᱱᱟ, ᱟᱹᱰᱤ ᱟᱭᱢᱟ ᱥᱟᱨᱦᱟᱣ ᱡᱟᱦᱳ ᱢᱟᱹᱭ᱾ ᱮᱱᱠᱷᱟᱱ ᱨᱮᱦᱚᱸ ᱜᱮ ᱟᱹᱵᱤᱱᱟᱜ ᱧᱩᱛᱩᱢ ᱱᱟᱥᱮᱱᱟᱜ ᱵᱤᱱ ᱞᱟᱹᱭ ᱯᱷᱚᱴᱮᱞ ᱧᱚᱜ ᱟᱠᱚᱣᱟ ᱫᱟᱫᱟ ᱛᱟᱠᱚ ᱠᱚ ᱟᱨ ᱢᱤᱥᱤ ᱠᱚ ᱛᱟᱠᱚ᱾ ᱢᱤᱱᱟᱠᱥᱤ ᱴᱩᱰᱩ᱾ ᱢᱤᱱᱟᱠᱥᱤ ᱴᱩᱰᱩ, ᱦᱟᱹᱛᱤᱵᱟᱹᱨᱤ ᱠᱷᱚᱱ ᱵᱤᱱ ᱥᱮᱴᱮᱨ ᱟᱠᱟᱱᱟ, ᱟᱹᱰᱤ ᱟᱭᱢᱟ ᱥᱟᱨᱦᱟᱣ᱾ ᱟᱹᱵᱤᱱᱟᱜ ᱫᱟᱨᱟᱢ ᱰᱟᱦᱟᱨ ᱨᱮᱦᱚᱸ ᱵᱟᱦᱟ ᱫᱟᱜ ᱡᱟᱹᱲᱤ ᱢᱟ᱾ Best of luck, thank you. 9 रुपया का हकदार हो चुका है ये खिलाड़ी ने, लेकिन कहीं ना कहीं भैया गोल अगर ना होता तो हमें एक एक 100 हम बांट लेते, लेकिन चला गया। और हेड करने के प्रयास, मौका यहाँ पर बनेगा, यहाँ पर मुन्ना बेसरा और साउथ न्यू चैंपियन। ᱛᱚ ᱢᱚᱦᱟᱵᱤᱨ FC ᱯᱟᱛᱱᱟ ᱯᱷᱩᱴᱵᱚᱞ ᱜᱨᱟᱣᱩᱱᱰ ᱨᱮ 2025 ᱥᱮᱨᱢᱟ ᱨᱤᱱᱤᱡ ᱪᱟᱢᱯᱤᱭᱟᱱ ᱮ ᱛᱟᱦᱮᱸᱭᱮᱱᱟ᱾ ᱱᱮᱣᱛᱟ ᱯᱮᱲᱟ ᱠᱚ ᱟᱨ ᱵᱟᱝᱢᱟ ᱪᱤᱯ ᱜᱮᱥᱴ ᱠᱚ ᱢᱤᱰᱤᱭᱟ ᱥᱟᱢᱟᱝ ᱨᱮ ᱯᱟᱛᱱᱟ ᱯᱷᱩᱴᱵᱚᱞ ᱮᱱᱮᱡ ᱤᱫᱤ ᱠᱟᱛᱮ ᱪᱮᱫ ᱠᱚ ᱢᱮᱱᱮᱜᱼᱟ, ᱫᱮᱞᱟ ᱵᱚ ᱟᱸᱡᱚᱢ ᱠᱚᱜᱼᱟ᱾ ᱤᱱᱟᱹ ᱛᱟᱭᱚᱢ ᱯᱨᱟᱭᱤᱡᱽ ᱰᱤᱥᱴᱨᱤᱵᱤᱭᱩᱥᱚᱱ ᱥᱮᱨᱮᱢᱚᱱᱤ ᱵᱚ ᱧᱮᱞ᱾ ଅନୁଷ୍ଠାନର ସମସ୍ତ କର୍ମକର୍ତ୍ତାଙ୍କୁ ଯେ ଆପଣଙ୍କର ଏ ସଫଳ ଆୟୋଜନ ସଫଳ ହେଇଛି। ଆମ ଅଞ୍ଚଳରେ ଏ ଟୁର୍ଣ୍ଣାମେଣ୍ଟ ପୁଣି ଥରେ ଏକ କୀର୍ତ୍ତିମାନ ସ୍ଥାପନ କରିଛି। ଉଚ୍ଚମାନର ଖେଳ ସମସ୍ତ ଦର୍ଶକ ଏ ଅଞ୍ଚଳର ଗ୍ରାମବାସୀମାନେ ଦେଖିବା ପାଇଁ ପାଇଥିବାରୁ ମୁଁ ଆଜି ଏ ଗ୍ରାଉଣ୍ଡରେ ଅତିଥି ହେଇଥିବାରୁ ଗୌରବାନ୍ୱିତ କରୁଛି। ବିଶେଷ କରି ସୋନପୁର ଆମନ୍ତ୍ରିତ ହୋଇ ଆସିଥିଲେ ଏବଂ ଖେଳିଛନ୍ତି ଆଇଜଲ ଏଫ୍ସି ତରଫରୁ। କ'ଣ କହିବା ପାଇଁ ଚାହିଁବେ ଯଦୁ ଭାଇ? ଏତେ ବଡ଼ ଷ୍ଟାର, ପ୍ରତିବର୍ଷ ଆମେ ଆପଣଙ୍କ ଛବି ପ୍ରମେୟ, ସମ୍ବାଦ ଏବଂ ସବୁ କିଛି ମିଡ଼ିଆରେ ଦେଖିଥାଉ। କ'ଣ କହିବା ପାଇଁ ଚାହିଁବେ, ଏଏମଡିଏ କ୍ଲବ ପାଟନା ଆପଣଙ୍କ ପାଇଁ କମି କଲା କି? କମି ତ କିଛି କରିନି। ଏମିତିରେ ଆୟୋଜନ ବି ବହୁତ ବଡ଼ ଭଲ ଅଛି, ଖେଳିବାକୁ ବି ବହୁତ ଭଲ ଲାଗିଲା। ହେଲେ ଆଉ ଟିକେ ଗ୍ରାଉଣ୍ଡ ମାନେ ବହୁତ ହାର୍ଡ ଅଛି, ମାନେ ପିଲାମାନଙ୍କର ଖେଳିବାର ଟିକେ ଅସୁବିଧା ହେଉଛି, ମାନେ ବଲ୍ ରଖିପାରୁନାହାନ୍ତି, ଖସି ଯାଉଛି, ପଡ଼ିଆ ଯେଉଁ ହାର୍ଡ ଅଛି। ସେଥିପାଇଁ ଆଶା କରିବି ନେକ୍ସଟ ଇୟର ଯେ ପଡ଼ିଆରେ ଟିକେ ପାଣି ଦେବା ପାଇଁ ଅନୁରୋଧ କରିବି ଆସୋସିଏସନକୁ। ପଡ଼ିଆ ଟିକେ ଡ୍ରିବଲିଂ ହେଉଛି, ଏଥିପାଇଁ ଟିକେ ପ୍ରୋବ୍ଲେମ୍ ରହିଥିଲା ସବୁ ଟିମ୍ ମାନଙ୍କର। ଆଉ ଏବେ ବି ଡିସ୍କସନ୍ ସମୟରେ ବହୁତ ଭଲ ଲାଗୁଛି, ଆୟୋଜନ ବହୁତ ବଢ଼ିଆ ହେଇଛି ସାର୍। ନାଁ ଟିକେ କହିଦିଅନ୍ତୁ। ସାର୍, ମୋ ନାଁ ସୌମ୍ୟ ଦେହୁରୀ, ମୁଁ ଟାଟା ମ୍ୟାକ୍ସରୁ ବିଲଙ୍ଗ କରୁଛି। ଆଉ ଟିମମେଟ୍ ମାନଙ୍କ ନାଁ ତ ଆପଣ ଜାଣିଛନ୍ତି, ସାୟଦ ବୋଧେ ମୋ ନାଁ ଜାଣିନଥିବେ। ବେଷ୍ଟ ଅଫ୍ ଲକ୍ ରହିବ। ଚାଲନ୍ତୁ ନା ଦର୍ଶକ, ମହାବୀର ଆଣ୍ଡ ମହାବୀର ଏଫ୍ସି ସୁକିନ୍ଦା ଯାଜପୁର। ଏକ ଟ୍ରଫି, ବଡ଼ ଟ୍ରଫି ସୁନ୍ଦର ଭାବରେ ଆସନ୍ତାକାଲି ସୋସିଆଲ ମିଡିଆରେ। ଆଜି ଚାମ୍ପିୟନ ହୋଇଥିବା ଦଳ ମହାବୀର ଆଣ୍ଡ ମହାବୀର, ଆପଣଙ୍କର ରନର୍ସ ଅପ୍ ହେଇଥିବା ଦଳ ଆଇଜଲ ଏଫ୍ସି, ଦୁଇ ଦଳର ଖେଳାଳିମାନଙ୍କୁ ଉତ୍ସାହିତ କରୁଛି। ଖେଳରେ ହାର ଜିତ୍ ଅଛି, କିଏ ଜିତିବ ସେ କିଏ ବିଜେତା, କିଏ ଉପବିଜେତା, ଉଭୟ ଜିତିଛନ୍ତି। ଉଭୟଙ୍କୁ ଉତ୍ସାହିତ କରୁଛି। କିନ୍ତୁ ମହାବୀର ଆଣ୍ଡ ମହାବୀର ଭଲ ଖେଳିଲେ, ଅତି ସୁନ୍ଦର ଭାବରେ ସେ ଦର୍ଶକମାନଙ୍କ ମନ ଜିଣିଛନ୍ତି, ସେଇଥିପାଇଁ ତାଙ୍କୁ ଆଜି ଚାମ୍ପିୟନ୍ସ ଟ୍ରଫିଟି ମିଳିଛି। ପଣ୍ଡିତ ରଘୁନାଥ ମୁର୍ମୁଙ୍କ ପ୍ରଦର୍ଶିତ ପଥରେ ଆମେ ଚାଲିବା, ପ୍ରଭୁ ମାରଙ୍ଗବୁରୁଙ୍କ ଆଶୀର୍ବାଦ ନେଇ ଚାଲିବା, ମୁରବୀମାନଙ୍କର କଥାରେ ଆମେ ଚାଲିବା, ଆମେ ନିଶ୍ଚୟ ସଫଳ ହେବା। ପୁଣି ଥରେ ହୃଦୟର ଗଭୀରତମ ପ୍ରଦେଶରୁ ଆପଣମାନଙ୍କୁ ସମସ୍ତଙ୍କୁ ସଲାମ କରୁଛି। ଏମଡିଆର କ୍ଲବ ପାଟନାର ଉତ୍ତରୋତ୍ତର ଉନ୍ନତି କାମନା କରୁଛି। ଏ ଅନୁଷ୍ଠାନ ଏକ ଆଇଡିଆଲ ଅର୍ଗାନାଇଜେସନ ହିସାବରେ ଆମ ସବଡିଭିଜନର ନେତୃତ୍ୱ ନେଉ, ଏତିକି କହି ରହୁଛି। ଧନ୍ୟବାଦ। ଜୟ ମାରଙ୍ଗବୁରୁ।